དཔལ་ལྡན་རྩ་བའི་བླ་མ་རིན་པོ་ཆེ། བདག་གི་སྙིང་གར་པདྨའི་གདན་བཞུགས་ན། བཀའ་དྲིན་ཆེན་པོའི་སྒོ་ནས་རྗེས་བཟུང་སྟེ། སྐུ་གསུང་ཐུགས་ཀྱི་དངོས་གྲུབ་སྩལ་དུ་གསོལ། འཇམ་མགོན་ཁྱོད་ལ་གསོལ་བ་བཏབ་པའི་མཐུས། ཚོགས་གཉིས་རྣམ་པར་དག་པའི་གྲུ་གཟིངས་ཀྱིས། འགྲོ་རྣམས་སྲིད་པའི་མཚོ་ལས་སྒྲོལ་བ་ལ། བདག་སོགས་ཁྱེད་བཞིན་གྱུར་ཅིག་འཇམ་པའི་དབྱངས། ད་སོང་པ་སང་ན་དེ་ནས་ག་ང་དང་དེ་རིང་དེ་ནས་སློབ་ཚན་དེ་ནས་ག་བཤེས་པའི་སྤྲིངས་ཡིག་ཤོ་ལོ་ཀ་དེ་ནས་57པའོ་ཞུ་ཅེས་ཨིན། སོང་པ་སང་ན་ད་ཤོ་ལོ་ཀ་57པའི་ནང་ཁྱེར་ཏེ་ནང་ཅི་གསུངས་ཏེ་འདུག་ཞུ་ན། ས་དང་ལྷུན་པོ་རྒྱ་མཚོ་ཉི་མ་བདུན། འབར་བས་བསྲེགས་པའི་ལུས་ཅན་འདི་དག་ཀྱང་། ཐལ་བ་ཙམ་ཡང་ལུས་པར་མི་འགྱུར་ན། ཤིན་ཏུ་ཉམ་ཆུང་མི་ལྟ་སྨོས་ཅི་འཚལ། གསུངས་ཏེ་འདུག་པ་ལེ། འོ་སོང་པ་སང་ན་ད་བདེན་པས་དེ་ནས་དེ་རིང་འདི་ཀ་ང་དང་ཤོ་ལོ་ཀ་57པའི་ནང་ཁྱེར་ཏེ་ན་ཅི་གསུངས་ཏེ་ནོག་ཞུ་ན། ཧ་ལེ་དེ་ནས་ད་ང་དང་སྟོད་རྒྱུད་ན་པད་བརྟན་པོ་རྩིས་ཏེ་ཡོད་མཁན། ཧ་ཅང་བརྟན་པོ་ནང་བརྟན་གཞི་ཅན་དུ་རྩི་མཁན་དེ་ནས་ཆེས་ཤིན་ཏུ་བརྟན་པ་རྣམས་ཀྱང་ཧ་ལེ་དེ་ནས་ད་ཐ་མ་ཐ་མ་ལ་ཞིག་སྟེ་མེད་མཁན་ཆ་ན་ད་ང་དང་དག་ས་ཡི་ཀ་ཐོབ་མཁན་ནི་དག་ས་ང་དང་གཟུགས་པོ་ད་མ་ཞིག་ག་འདུག་ཉན་ཆ་ཞིག་ཅི་ཡོད་ཀྱག་ཟེར་ཏེ་ནོག་ད། སོང་པ་སང་ན་ད་དང་ག་ང་དང་དཔེར་ན་ལུས་ཞིག་སྟེ་སྟིང་ན་ཡང་མེད་ན་ང་དང་ཤི་སྟེ་སྟིང་ན་དེ་ནས་ག་ང་དང་གཟུགས་པོ་ཐལ་བ་འགྱུར་ར་ནོག། སྐམ་ས་ནོག། དེ་ན་ཚོ་ལ་ང་དང་འབུ་ཙིག་གི་ཅི་དང་ཟོས་ཏེ་མི་གཙང་བ་འགྱུར་ར་ནོག། ད་འོ་ཟུག་གི་སྐོར་ལ་གསུངས་པ་སང་ན་ད་དོན་དག་དངོས་པོའི་གནས་ཚུལ་ལ་ང་དང་ལུས་པོ་ཁྱེར་ཏེ་ན་གཟུགས་པོ་ཁྱེར་ཏེ་ན་མི་རྟག་པ་མི་བརྟན་པ་འོ་དེ་ནས་བདེན་པ། ཧ་ལེ་ད་ང་དང་དག་ས་མ་ན་བརྟན་པོ་ཚོར་ཆ་ཞིག་མ་གཏོགས་བདེན་པ་ཐོ་རས་སྔ་མོ་ཚུགས་པའང་ལུས་སུ་ག་མི་ལུས། ནང་ལ་སྔ་ཏོག་ཚུགས་པའང་ལུས་སུ་ག་མི་ལུས། ལོ་སྟིང་མ་ཚུགས་པའང་ལུས་སུ་ག་མི་ལུས། དུས་ན་ང་དང་མཉམ་པོ་ཟེར་པ་སང་ན་ད་དེ་ཀ་ན་ཁྱེར་ཏེ་ན་ང་དང་དེ་ནས་བདེན་པ་མི་རྟག་པ་ཡིན་པའི་ཚུལ་ལ་ཡང་མེད་ན་ང་དང་ཨིན་པར་མ་ནེནྚ་ཟེར་དོ་ཨ་ལེ། འོ་ད་མི་རྟག་པ་ཡིན་པ་བསམ་བློ་འཁོར་ཅེས་པོ་ཁྱེར་ཏེ་ན་ང་དང་ནང་པ་སངས་རྒྱས་པའི་ཆོས་ལུགས་ཟེར་ན་ནང་པ་སངས་རྒྱས་པའི་དེ་ནས་གཞུང་གི་ཕྱག་དཔེ་ནང་ཧ་ཅང་གལ་ཆེན་པོ་ཡིན་པ་གསུངས་ཨ་ནོག་ཧ་ལེ། བདེན་པ་ང་དང་སུ་དང་སུ་ཞིག་ག་ཡིན་ན་ཡང་ང་དང་ཚེ་མི་རྟག་པ་ལུས་མི་རྟག་པ་སེམས་མི་རྟག་པ་ཡིན་པ་བདེན་པ་སེམས་སི་ནང་བ་ང་དང་དེ་ནས་ཁོང་དུ་ཆུད་དེ་ཡོད་ན། བདེན་པ་ང་དང་སེམས་སི་ནང་བ་དེའོ་ཤེས་ཏེ་ག་དེ་ཡོད་ན། ད་དེ་ཀ་ན་འཇིག་རྟེན་ད་ག་ཧ་ལེ་འཇིག་རྟེན་འདི་ན་ཡོད་མཁན་ནི་རྒྱུ་ནོར་ཅ་ལག་དངོས་པོ་ཅི་དང་ཅི་ཞིག་ཡིན་ན་ཡང་ཐ་ན་བཟུང་སྟེ་ང་དང་མིའི་འགྲོ་བ་སེམས་ཅན་ལ་གཙོས་པའི་ཅ་ལག་དངོས་པོའི་རིགས་ག་ཟུག་ཞིག་ཡིན་ན་ཡང་དེ་ཚང་མ་མི་རྟག་པ་མི་བརྟན་པ་ཡིན་མཁན་པོ་ང་དང་སེམས་སི་གཏིང་ང་ཞེན་ཏེ་ཡོད་ན། འོ་ད་དེ་ཀ་ན་ང་དང་གཞན་ལ་གནོད་པ་སྐྱལ་ཅེས་སི་བསམ་བློ་མི་ཁུར་ཅེས། གཞན་ལ་འཚེ་བ་ཅོ་ཅེས་སི་བསམ་བློ་མི་ཁུར་ཅེས། འོ་གཞན་ན་མཉམ་པོ་ཙམ་ཉན་འདུག་འདུག་པོ་མཐུན་པོ་འབྲེལ་བ་ཟབ་མོ་འབྲེལ་བ་བཟང་པོ་དང་གཅིག་ན་གཅིག་ག་དེ་ནས་ཕན་ཐོགས་དང་གཅིག་ན་གཅིག་ག་རོགས་ཅོ་ཅེས་སི་བསམ་བློ་ཁྱེར་ཏེ་ན། འོ་དེ་ཀ་ན་ཁོ་ར་ནོག། ད་དག་ས་ང་དང་ཁྱེར་ཏེ་ན་ང་དང་རང་མི་རྟག་པ་ཡིན་མཁན་པོའང་བརྗེད། རང་རྒྱུ་ནོར་ལོངས་སྤྱོད་ཅ་ལག་དངོས་པོ་ངོ་ན་མི་རྟག་པ་ཡིན་མཁན་པོ་བརྗེད། རང་ནང་ཁང་པ་ས་ཞིང་རྡོ་སྐྱ་ཚང་མའང་མི་རྟག་པ་ཡིན་མཁན་པོ་བརྗེད་པ་སང་ན། ད་དེ་ཚང་མ་བརྟན་པོ་པད་མ་ན་མི་འདྲ་ཅེས་ཨ་ཟུག་ཞིག་ཡིན་མཁན་པོ་བསམ་བློ་འཁོར་རན་པོ་ཅིག། ད་དེ་དོན་དག་ང་སྲོག་བཏང་དགོས་ནའང་བཏང་ཡིན། འོ་ད་ཁར་ཇི་ཟ་མ་དགོས་ན་ཡང་འདུག་ནའང་འདུག་དགོས་ནའང་འདུག་ཡིན། འོ་འཛིང་མོ་བཏང་དགོས་ན་ཡང་བཏང་དགོས་ན་ཡང་བཏང་ཡིན། འོ་ད་དེ་ན་ཙོགས་ལ་ང་དང་ཁ་ཁྱེར་ཏེ་ན་བམ་ནང་ད་གྲུ་བག་ནང་དེ་ནས་ག་མི་འདྲ་མི་འདྲ་ཅ་ལག་བཀོལ་ཏེ་དུས་ཁེ་ཞེ་ས་སྐྱ་དེ་ནོག། དུས་ང་ཞེ་ས་སྐྱ་དེ་ནོག། ད་ང་དང་རྒྱལ་ཁབ་ཕན་ཚུན། འོ་ད་ཐོ་རས་ང་དང་ཤི་དེ་ནང་ག་རུ་སྐྱེད་ག་རུ་སྐྱེད་མེད་སུའང་ཅང་རྒྱུས་མེད་ཀྱག། འདི་ན་ལོ་ཁ་ཅིག་འདུག་འདུག་པའི་ནང་འོ་ད་བདེ་མོ་བདེན་པ་རང་ང་དང་ཚང་མ་བདེ་སྐྱིད་ཕུན་སུམ་ཚོགས་པ་ལོངས་སྤྱོད་ཅེས་སི་ཨི་ཟུག་མིའི་ལུས་རྟེན་བཟང་པོ་ཞིག་ག་སྤེ་ར་ཟེར་ཉན་ཅེས། ཁ་ན་མིག་ན་མཐོང་ཉན་ཅེས། དྲི་མ་སྣུམ་ཉན་ཅེས། ལྕེ་ན་རོ་མྱོང་ཉན་ཅེས། གཟུགས་པོའི་ཁྱེར་ཏེ་ན་འཇམ་རྩུབ་ཀྱི་དེ་ནས་རེག་བྱ་བདེ་སྡུག་མྱོང་ཉན་ཅེས། ཨི་ཟུག་མཐུན་རྐྱེན་ཚང་བའི་ང་དང་ལུས་རྟེན་ཁྱད་པར་ཅན་ཅིག་ཐོབ་སྟེ་ཡོད་དེ་དོ་མ་བཀོལ་ལ། དོ་ཡང་བཀོལ་ཅེས་པོ་ལོ་གོ་ལོག་ག་བཀོལ་ཏེ་རང་སྡུག་བསྔལ་ཡོང་ཅེས་སི་རྒྱུ་བཀོལ། གཞན་ལའང་སྡུག་བསྔལ་ཡོང་ཅེས་སི་རྒྱུ་བཀོལ་པ་སང་ན་འོ་དེ་ཚང་མ་ཁྱེར་ཏེ་ན་ང་དང་ད་བདེན་པའི་མི་རྟག་པ་ཡིན་པ་མ་བསམ། མི་རྟག་པ་ཡིན་པ་བསམ་བློ་མ་འཁོར། མི་རྟག་པ་ཡིན་མཁན་པའི་ཚུལ་ལ་ང་དང་སློབ་སྦྱོང་མེད་པ་སང་ན་མ་ཤེས་པ་སང་ན་འོ་དེ་ན་ལུས་ཏེ་ནོག་ལེ། ད་དག་ས་འདི་ཀ་ང་དང་ཅི་གསུངས་ཏེ་ནོག་ཟེར་ན། ང་དང་སྟོད་རྒྱུད་ན་འཇིག་རྟེན་འདི་ན་ང་ད་བདེན་པའི་ཚང་མ་སང་རྒྱ་ཆེ་ཤོས་ང་དང་ས་ཀྱད་པོ་རྩི་ནོག། ཧ་ལེ་ས་དང་ཟེར་ཏེ་འདུག་ཧ་ལེ། ཨེ་ནི་ལྷུན་པོ་དང་ཟེར་པོ་ཅིག་ཚང་མ་སང་དེ་ནི་མཐོ་ཤོས་པའི་ཀ་ཨེ་ནི་རི་རྒྱལ་ལྷུན་པོ་ཟེར་པོ་ང་དང་རི་རྒྱལ་པོ་རི་རབ་ཟེར་པོ་ཅིག་ཚང་མ་སང་ད་ང་དང་མི་ཡུལ་འཇིག་རྟེན་འདི་ན་མཐོན་པོ་རང་རྩི་ཡིན་ནོག། ད་དེ་ན་ཙོགས་ལ་ཨེ་ནི་ཉི་མ་ཧ་ལེ། ཨེ་ནི་རྒྱ་མཚོ། ཨེ་ནི་ད་ཚང་མ་སང་དེ་ནི་ང་དང་དམའ་ཤོས་པའི་ནང་ཨེ་ནི་རྒྱ་མཚོ་རྩི་ཡིན་ནོག། སོང་པ་སང་ན་ད་དེ་ཚང་མ་ཁེ་ཏེ་ན་ང་དང་སྟོད་རྒྱུད་ན་རྒྱ་མཚོ་རི་རྒྱལ་པོ་རི་རབ་ང་དང་ས་གཞི་ཐམས་ཅད་ཅི་རྩི་ནོག། བརྟན་པོ་མི་འཇིགས་པ་འོ་ཨི་ཟུག་ཞིག་རྩིས་པ་སང་ན་འོ་ད་དེ་ཚང་མ་ཁེ་ཏེ་ན་ཞག་ཞིག་གི་ཞག་ན་ཨེ་ནི་མེད་མཁན་ཆ་ནོག་གསུངས་ཏེ་ནོག། ད་ཧ་ལེ་ཞག་ཞིག་གི་ཞག་ན་དེ་ཚང་མ་ཁེ་ཏེ་ན་མེད་མཁན་ཆ་ཅེས་ཨིན་ནོག་ཟེར་ཏེ་ནི་ང་དང་སྟོད་རྒྱུད་ན། ཨེ་ནི་ཕྱག་དཔེ་ངུ་ནི་ན་ད་མཛོད་ངུ་ནི་ན་དེ་སྐོར་ལ་ཨེ་ནི་བདེན་པ་ཞིབ་ཅིང་ཕྲ་བ་ཨེ་ནི་མང་པོ་གསུངས་ཏེ་ཡོད་དེ་ནོག་ལེ། ད་མང་པོ་གསུངས་ཏེ་ཡོད་པ་ནི་བ་སོ་ཅིག་ག་ཟུག་གི་བརྟན་པོ་མེད་ནོག། འོ་ན་ག་ཟུག་གི་མེད་མཁན་ཆ་ནོག་ཟེར་རན་པོ་ཅིག་ཧ་ལེ་དེ་ནི་དེ་ཚང་མ་ཁེ་ཏེ་ན་ང་དང་སྲ་བ་ཞིག་དང་བརྟན་པོ་ཞིག་དང་མི་ཞིག་ཅ་ཞིག་ག་རྩི་ཡ་ནོག། ད་ཉི་མ་གཅིག་ཨེ་ནི་ང་དང་དག་ས་འདི་ག་ན་ག་ཁེ་ཏེ་ན་ས་དང་ཟེར་རན་པོ་ཅིག་ང་དང་འདུག་སའི་དག་སའི་དེ་ནི་སའི་དཀྱིལ་འཁོར་པོ་ཡ་མེད་ན་འཇིག་རྟེན་སའི་གོ་ལ། ཡ་མེད་ང་དང་ག་འཛམ་གླིང་ཟླུམ་པོ་འདི་ཨརཐ་པོ། ཧ་ལེ་འདི་འཛམ་གླིང་ཟླུམ་པོ་འདི་ཡང་འོ་སའི་དཀྱིལ་འཁོར་པོ་འདི་ཡང་ཨེ་ནི་ཉི་མ་གཅིག་ཁེ་ཏེ་ན་འོ་མེད་མཁན་ཆ་ནོག། དེ་ན་ཙོགས་ལ་རི་རྒྱལ་པོ་རི་རབ་བང་ཉི་མ་གཅིག་མེད་མཁན་ཆ་ནོག། དེ་ན་ཙོགས་ལ་ང་དང་དག་ས་རྒྱ་མཚོ་ལ་སོགས་པ་ཆུ་ལ་སོགས་པ་རྫིང་ལ་སོགས་པ་ཡུ་ར་ལ་སོགས་པ་ཙམ་ཞིག་ཡོད་ན་དེ་ཆུ་ཚང་མ་ཞག་ཞིག་ན་ཞག་ཞིག་མེད་མཁན་ཆ་ནོག་ཟེར་དང་། ད་འོ་ན་ནམ་མེད་མཁན་ཆ་ནོག་ཟེར་ན་པོ་ཅིག་ས་དང་ལྷུན་པོ་རྒྱ་མཚོ་འོ་རྒྱ་མཚོ། ནམ་མེད་མཁན་ཆ་ནོག་ཟེར་ན་པོ་ཅིག་ཉི་མ་བདུན་འབར་བས་བསྲེགས་པས་ལུས་ཅན་འདི་དག་ཀྱང་ཐལ་བ་ཙམ་ཡང་ལུས་པར་མི་འགྱུར་ན་གསུངས་ཏེ་བ། འོ་ད་ག་འཛམ་གླིང་འདི་ཀ་ཨེ་ནི་ཞག་ཞིག་ན་ཞག་ཞིག་ཨེ་ནི་བསྐལ་པ་དེ་ནི་ང་དང་མེའི་འཇིགས་པ་ཆུའི་འཇིགས་པ་རླུང་གི་འཇིགས་པ་ཟེར་མཁན་ཡོད་པ་སང་ན་བསྐལ་པ་ཨེ་ནི་མེ་ཆུ་རླུང་གི་འཇིགས་པ་ཡོང་ཡོད་པ་སང་ན་གོ་མ་རང་ཁེ་ཏེ་ན་ཨེ་ནི་ད་ག་བསྐལ་པ་མེའི་འཇིགས་པ་ཡོང་ཙ་ན་གསུངས་ཏེ་ནོག། འོ་ད་ནམ་མེད་ཀྱག་ཅེ་ན་ང་དང་འཇིག་རྟེན་འདི་ཨེ་ནི་འདི་ང་དང་འཛམ་གླིང་སའི་གོ་ལ་འཛམ་གླིང་ཟླུམ་གཟུགས་པོ་འདི་ནམ་ཞིག་མེད་མཁན་ཆ་ནོག་ཟེར་ན་པོ་ཅིག་ཉི་མ་བདུན་འབར་བས་བསྲེགས་པས་ལུས་ཅན་འདི་དག་ཀྱང་། འོ་ཉི་མ་ཞག་ཞིག་ན་ཞག་ཞིག་ན་འཛམ་བུ་གླིང་ང་ཚ་དྲོད་འཕེལ་ལིན་འཕེལ་ལིན་འཕེལ་ལིན་སོང་སྟེ་ཨེ་ནི་ག་འཛམ་བུ་གླིང་ན་ཡོད་མཁན་ནི་དེ་ནི་ག་ཉི་མ་གཅིག་གཉིས་གསུམ་བཞི་ལྔ་དྲུག་བདུན་ཚུགས་པའི་ཚ་དྲོད་ཚུགས་པ་ང་དང་འཛམ་གླིང་འདི་ན་ཨེ་ནི་འཕེལ་ཉན་ཅེས་ཟེར་ནོག་འཕེལ་ལ་ནོག་གསུངས་ཏེ་ནོག། འོ་དེ་ཙ་ན་ཨེ་ནི་ཅི་ཆད་ཀྱག་ཟེར་ན་ད་ས་དང་ཆུ་དང་མེ་དང་ས་དང་ཆུ་དང་འོ་ད་དེ་དག་ཚང་མ་ཨེ་ནི་མེད་མཁན་ཆ་ནོག་གསུངས་ཏེ་ཧ་ལེ། སོང་པ་སང་ན་ད་འདི་ཀ་ན་ཅི་གསུངས་སོང་ཉི་མ་བདུན་པར་འབར་བས་ལབ་དོ། ཉི་མ་བདུན་འབར་བས་ཟེར་ན་འབར་བ་ཟེར་ན་ང་དང་མེ་འབར་ཏེ་ཟེར་ཆ་མེད་ན་ལེ། འོ་སོང་པ་སང་ན་དག་ས་ང་དང་ཉི་མ་བདུན་ཁོ་རང་ད་ཤར་རེད་ནང་ཤར་ར་མེད་ནང་འདྲ། ཁོ་ཉི་མ་བདུན་ཤར་ཆ་ཞིག་ཡོང་སྲིད་དེ་ནང་མི་སྲིད་ནང་འདྲ། ད་དོན་དག་ག་ཅི་ཟེར་ཏེ་ནོག་ཟེར་ན་ཉི་མ་བདུན་གྱི་ཤུགས་ཚད་པོ་ཁེ་ཏེ་ནང་འཇིག་རྟེན་འདི་ན་བསྐལ་པ་འཇིག་པའི་ཚེ་ཡོང་ངེ་ཟེར་ནོག། ཧ་ལེ། ཉི་མ་བདུན་ནི་ཤུགས་ཚད་པོ་ག་ཟུག་ཡོང་བ་ཙམ་པོ་ཅིག་དཔེར་ན་ང་དང་ཉི་མ་གཅིག་གི་གོ་མ་དག་ས་འདི་ན་ཉི་མ་ཁེ་ཏེ་ན་ཚ་རུ་ཚ་རུ་ཚ་རུ་སོང་སྟེ་ཞག་ཞིག་ན་ཞག་ཞིག་ན་ཨེ་ནི་དག་ས་ང་དང་འཇིག་རྟེན་འདི་ཀ་ཡོད་མཁན་ནི་ཉི་མ་གཅིག་པའི་ཨེ་ནི་ཁོའི་ཚ་དྲོད་པོའམ་ཡང་མེད་ན་ཁོའི་ཚད་པའི་ཤུགས་པོའམ་ཡང་མེད་ན་ཁོའི་ཨེ་ནི་དྲོད་ཀྱི་ནུས་པ་ཁེ་ཏེ་ན་དུས་ཨ་སང་ཆེ་རུ་ཆེ་རུ་ཆེ་རུ་ཉི་མ་གཉིས་སི་ཧེ་སབ་བང་སླེབས་ཅི་སྲིད་ཅེས། ཉི་མ་གསུམ་མི་ཚ་དྲོད་ནང་མཉམ་པའང་ཡོང་སྲིད་ཅེས། ཉི་མ་དེ་ནི་གསུམ་བཞི་ལྔ་དྲུག་བདུན་ཚུགས་པའི་ཚ་དྲོད་ཚུགས་པའང་སླེབས་ཏེ་འོ་ད་འཇིག་རྟེན་ཨེ་ནི་མེས་ཨེ་ནི་འཇིག་གེ་ཟེར་ནོག། ད་སོང་པ་སང་ན་ད་དེ་ཀ་ན་ཧ་ལེ་ཨེ་ནི་ང་དང་ཕྱག་དཔེ་ངོ་ནས་ན་ཁེ་ཏེ་ན་ཨེ་ནི་ཉི་མ་གཅིག་གིས་ང་དང་དེ་ནི་གོ་མེ་ཀ་ཉི་མ་དག་ས་ཉི་མ་གཅིག་པོ་ཨེ་ནི་ཚ་དྲོད་ཆེ་རུ་འཕེལ་རུ་འཕེལ་རུ་བྱས་ན་བན་གཅིག་ན་འཛམ་གླིང་གི་འཇིག་རྟེན་འདི་ན་ཡོད་པའི་རྩི་ཤིང་ནགས་ཚལ་ཚང་མ་ཨེ་ནི་ག་ཚ་དྲོད་ཉི་མའི་ཚ་དྲོད་པོ་ཤུགས་ཆེ་རུ་སོང་སྟེ། ཨེ་ནི་ག་རྩི་ཤིང་ནགས་ཚལ་ཚང་མ་ཁེ་ཏེ་ན་རོབ་སྐམ་སེ་བཅོས་ནོག་ད། ཧ་ལེ། དག་ས་འདི་ན་ཉི་མ་ཤུགས་ཆེ་རུ་སོང་སྟེ་ཚ་དྲོད་པོ་གོང་དུ་འཕེལ་ཏེ། ཨེ་ནི་འཛམ་གླིང་འདི་ན་ཡོད་མཁན་ནི་དེ་ནི་རྩི་ཤིང་ནགས་ཚལ་ཚང་མ་ཁེ་ཏེ་ན་ཨེ་ནི་སྲེགས་ཏེ་མེད་མཁན་བཅོས་ཟེར་ནོག། ཨེ་ནི་ཉི་མ་གཉིས་ཨེ་ནི་ཤར་ཉི་མ་གཉིས་སི་དེ་ནི་ག་ཚ་དྲོད་པོ་འཕེལ་ལན་པོ་ཅིག་ཉི་མ་གཉིས་སི་ཚོད་དེ་ཨེ་ནི་ཚ་དྲོད་པོ་འཕེལ་ལན་པོ་ཅིག་ཨེ་ནི་འཛམ་བུ་གླིང་འདི་ན་ང་དེ་ནི་ཆུ་ཆུང་ཙེ་ཆུང་ཙེ་ཆུང་ཙེ་ཆུ་ཕྲན་ཟེར་ནོག། ཙམ་ཞིག་ཆུ་ཕྲན་ཡོད་ན་འོ་དེ་ཚང་མ་སྐམ་སེ་ཟེར་ནོག། དཔེར་ན་ང་དང་རྫིང་ཆུང་ཙེ་ཟེར་ར་ཙོགས་ཏེ་དེ་ན་ང་དང་མཚོ་ཆུང་ཙེ་ཟེར་ར་ཙོགས་འོ་ད་ག་རུ་ཆུ་ཉུང་ཉུང་འདྲ་ག་ཟུག་ཞིག་འཁྱིལ་ཏེ་ཡོད་ན་དེ་ཚང་མ་སྐམ་སེ་ཟེར་ནོག། ཉི་མ་གཉིས་སི་ཨེ་ནི་ཚ་དྲོད་པོ་འཕེལ་ལན་པོ་ཅིག་འཛམ་གླིང་འཇིག་རྟེན་འདི་ན་ཁེ་ཏེ་ན་ཨེ་ནི་ཆུ་ཕྲན་ཚང་མ་ཁེ་ཏེ་ན་མེད་མཁན་ཆེ་ཟེར་ནོག། ད་ཉི་མ་གསུམ་མི་ཚ་དྲོད་པོའམ་ཡང་མེན་ན་ཉི་མ་གསུམ་མི་ཨ་ཟུག་ཤུགས་ཚད་ཡོད་མཁན་ནི་དྲོད་པོ་འཛམ་གླིང་འདི་འཇིག་རྟེན་འདི་ནང་ཉི་མའི་ཤར་སླེབས་ཙ་ན་ཅི་ཆེ་ཟེར་ན་པོ་ཅིག་ཧ་ལེ། ང་ཏང་མཚོ་ཆེ་ཡ་ད་ང་ཏང་མཚོ་མ་དྲོས་པོ་ཟེར་མཁན་དང་ད་ཅིག་ང་ཏང་འོ་ད་མཚོ་ཆེ་ཆེ་ཡ་ངུན་ཁེ་ཏེ་ན་མེད་མཁན་ཆེ་ཟེར་ནོག་ཧ་ལེ་སྐམ་སེ་ཟེར་ནོག་ད་ག་དྲོད་ཤུགས་ཆེ་རུ་ཆེ་རུ་སོང་པ་སང་ན་ཉི་མ་གསུམ་པ་ཤར་བ་ན་འོ་ད་སོང་པ་སང་ན་མཚོ་མ་དྲོས་པ་ལ་སོགས་པ་དེ་དག་ཐམས་ཅད་མེད་མཁན་ཆེ་ཟེར་ནོག་ད་ཉི་མ་བཞི་པ་དང་ལྔ་པ་ངུན་ཤར་བ་ཙ་ན་ག་མཐའ་ཡི་རྒྱ་མཚོ་ཆེན་མོ་ཡང་མེད་མཁན་སོང་སྟེ་སྐམ་སེ་ཞུ་ནོག་ཉི་མ་དྲུག་པའི་དུས་ཚོད་ལ་ག་མདོར་བསྡུ་ན་མི་ཡུལ་འཇིག་རྟེན་འདི་ན་ད་ཆུ་ཡོད་ཚད་ཐམས་ཅད་སྐམ་སྟེ་ག་ཆུ་ཐིགས་པ་ཙམ་གཅིག་མ་གཏོགས་མི་ལུས་ཤ་ཞིག་གི་དུས་ཚོད་ཅིག་མདོར་བསྡུ་ན་འཇིག་རྟེན་འདི་ན་ཡོད་མཁན་ནི་ཆུ་ཡོངས་རྫོགས་ད་ཚར་ཏེ་མེད་མཁན་ཆེད་ཀྱག་ཅི་ཟེར་ན་འཇིག་རྟེན་འདི་ན་ཚ་དྲོད་པོ་ཁེ་ཏེ་ན་ཉི་མ་ལྔ་དྲུག་གི་ཧེ་སབ་ཚུགས་པ་སླེབས་ཚར་ཏེ་འོ་ཟུག་ཚ་དྲོད་ཅིག་འཕེལ་ཏེ་ཡོད་པ་སང་ན་འོ་དེ་མེད་མཁན་ཆེད་ཟེར་ནོག་ད་ག་ཉི་མ་བདུན་པ་ཤར་བ་དེ་ཚེ་ན་འོ་ད་ནི་འཇིག་རྟེན་འདི་ན་ད་ནི་ང་ཏང་རི་ར་བ་དང་དག་ས་རི་དང་ད་མདོར་བསྡུ་ན་ཚང་མ་ཡོངས་རྫོགས་ཁེ་ཏེ་ན་མེ་བསྲེགས་ཏེ་ཐལ་བ་གྱུར་ཏེ་ཐ་ན་བཟུང་སྟེ་ཐལ་བ་ཙམ་མ་མེད་མཁན་སོང་སྟེ་འཇིག་རྟེན་པོ་དག་ས་ང་ཏང་ཟླུམ་གཟུགས་སའི་གོ་ལ་འདི་ན་ཁོ་རང་ཡོངས་རྫོགས་མེ་འབར་ཏེ་ཐལ་བའི་མེ་རང་བཞིན་དུ་གྱུར་ཆ་ཞིག་མ་གཏོགས་ཅང་མེད་མཁན་ཆེད་དེ་འོ་ད་མདོར་བསྡུ་ན་ཅི་གསུངས་ཏེ་ནོག་ཟེར་ན། འཛམ་གླིང་ཟླུམ་པོ་འདི་ཡང་ཞག་ཞིག་ན་ཞག་ཞིག་ག་མེ་འཇིག་སེ་ཟེར་མེ་ག་ཉི་མའི་ཤུགས་པོ་ཆེ་རུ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 ་སོང་སྟེ་ཞག་ཞིག་ན་ཞག་ཞིག་ན་འཛམ་གླིང་སྟོང་སེ་ཟེར། ད་དེ་སྟོང་ན་ང་ཏང་གཟུགས་པོ་ད་ཧ་ཅང་ཉམ་ཆུང་བ་དང་ཧ་ཅང་དེ་ནི་ག་ད་ཁོ་ཆུང་ཙེག་ཡིན་པ་སང་ན་དེ་ནི་ཚིག་མ་ཚིག་ག་ལུས་ཤ་ཞིག་འདུག་ག་ཟེར་དང་སོང་པ་སང་ན་ད་ཅི་ཆེད་ཀྱག་ཟེར་ན། ཧ་ལེ། འབར་བས་བསྲེགས་པའི་ལུས་ཅན་འདི་དག་ཀྱང་། ཐལ་བ་ཙམ་ཡང་ལུས་པར་མི་འགྱུར་ན། འོ་ད་ཐལ་བའང་ལུས་མ་ལུས་ན་འཇིག་རྟེན་པོ་ཁོ་རང་གི་ཐལ་བའང་མ་ལུས་ན་ད་ང་ཏང་ད་ག་ན་ལུས་ཤ་ཞིག་ཡོད་ཀྱག་ཟེར་དོ། ཤིན་ཏུ་ཉམ་ཆུང་མི་ལྟ་སྨོས་ཅི་དགོས། འོ་ད་ང་ཏང་གཟུགས་པོ་ཤིན་ཏུ་ཉམ་ཆུང་བ་འདི་ད་ཧ་ཅང་ཐབས་སྐྱོ་པོ་འདི་ད་འོ་ད་དེ་ནི་མ་ཚིག་མ་ཚིག་ག་ཟུག་གི་ལུས་ས་ནོག་ཟེར་ན་པོ་ཅིག་ད་ང་ཏང་གཟུགས་པོ་དག་ས་ང་ཏང་ཆགས་ཞེན་བཅོས་ཏེ་ཧ་ཅང་བརྟན་པོ་ཞིག་དང་ཧ་ཅང་ད་ནི་ག་ཞེན་ཆགས་ཤུགས་ཆེན་མོ་བཅོ་དགོས་ཤ་ཞིག་ཅང་མེད་ཀྱག་ཟེར་དོ། འོ་མདོར་བསྡུ་ན་ང་ཏང་འཇིག་རྟེན་འདི་ན་ཡོད་མཁན་ནི་ང་ཏང་རྒྱུ་ནོར་ལོངས་སྤྱོད་ཅ་ལག་ཚང་མ་ཚིག་པ་མ་ཟད་ང་ཏང་འདུག་སའི་འཇིག་རྟེན་པོ་ཁོ་རང་ཞག་ཞིག་ན་ཞག་ཞིག་མེད་མཁན་ཆ་ནོག་འཇིག་རྟེན་འདི་ན་ཡོད་མཁན་ནི་ཆུ་ཚང་མ་ཞག་ཞིག་ན་ཞག་ཞིག་མེད་མཁན་ཆ་ནོག་འབར་མཐའ་མའི་ཀ་འཇིག་རྟེན་པོ་ཁོ་རང་ཁེ་ཏེ་ན་མེ་རང་བཞིན་དུ་གྱུར་ཏེ་མེ་འབར་ཏེ་ཅང་མེད་མཁན་ཆེ་ཙང་འཇིག་རྟེན་སྟོང་སེ་ཙང་སོང་པ་སང་ན་ད་ང་ཏང་དེ་ག་ན་ཞེན་ཆགས་མ་བཅོ་མོལ་ཏེ། འོ་ད་རང་གི་གཟུགས་པོ་གཙོས་པའི་ཅ་ལག་དངོས་པོ་ཅི་དང་ཅི་ཞིག་ལ་ཡང་ཆགས་ཞེན་མ་བཅོ་ཟེར་ནོག་ག་ཉི་མ་བདུན་ཤར་བ་དེའི་ཚེ་ན་ནི་འཇིག་རྟེན་ཁོ་རང་མེ་ཡ་འབར་ཏེ་ཅང་མེད་མཁན་ཆེ་ན་ང་ཏང་གཟུགས་པོ་ད་ག་ཟུག་གི་ལུས་ཡིན། ཉམ་ཆུང་གི་གཟུགས་པོ་འདི་ག་ཟུག་གི་ལུས་ཡིན་ཟེར་ཏེ་ནོག་ད་སོང་པ་སང་ན་ད་དེ་ག་ན་ད་ང་ཏང་སྟོད་རྒྱུད་ན་ཡང་ང་ཏང་སྔན་མའི་ཨ་པའི་མེ་མེ་ལེ་ངུ་ནི་སང་མོལ་ཅན་པ་ཧ་ལེ། ང་ཏང་ཞག་ཞིག་ནི་ཉི་མ་བདུན་ཤར་ར་ནོག་འཇིག་རྟེན་སྟོང་ས་ནོག་ཟེར་མཁན་པོ་ཚོར་ང་ཟུག་སུང་ཙེ་ཙེ་ན་ང་ཏང་སྤེ་ར་ངོ་ཚོར་རེད་པིན་པ་ཧ་ལེ། སོང་པ་སང་ན་ད་འཇིག་རྟེན་ཁོ་རང་ཡི་ཀ་ཉི་མ་བདུན་ཤར་རེད་ན་ཤར་ར་མེད་ན་ང་ཏང་དང་དེ་རིང་ང་ཏང་ཧ་གོ་སྟེ་ཡོང་འདུག་ཧ་ལེ། དཔེར་ན་དང་དེ་རིང་དུས་ཚོད་ལ་ང་ཏང་ད་ཚན་རིག་པ་ནང་ང་ཏང་མི་ཚང་མ་ཀུ་ཅོ་ཤོར་ཅེས་པོ་ཅི་ཡང་སོ་གོ་ལོ་བལ་ཝར་མིང་། ཧ་ལེ། གོ་ལོ་བལ་ཝར་མིང་ཟེར་མཁན་པོ་ཅིག་ཅི་ཟེར་ཏེ་ནོག་ཟེར་མཁན་པོ་ཅིག་ག་ང་ཏང་འཇིག་རྟེན་ནི་ཀ་ཚ་དྲོད་འཕེལ་ཏེ་ག་ཁེ་ཏེ་ན་འཇིག་རྟེན་ནི་ཀ་ག་ད་ཆར་ཆུ་དུས་སུ་མ་བབ་ཅེས། ག་དུས་རྒྱུན་ན་དེ་ནི་གྲང་མོ་ཡོད་སའི་དེ་ནི་ག་ས་གནས་ཀུན་ལ་ཁེ་ཏེ་ན་དྲོད་ཆེ་རུ་སོང་སྟེ་དེ་ཀ་ན་ཁ་ཅི་དང་མི་ལུས་ཤེས། དཔེར་ན་ང་ཏང་ལ་དྭགས་ཀུན་ལ་ཁེ་ཏེ་ན་ང་ཏང་སྔན་ལ་ཧ་གོ་ཡིན་ཅིག་ཏོ་སྔན་ལ་ང་ཏང་དགུན་ཀུན་ལ་ཁ་བཏང་ཙ་ན་ཙམ་ཞིག་བཏང་ང་མེད་པིན། ལྷུངས་ཀུན་ལ་པག་ཚིར་རེ་རེ་གཉིས་གཉིས་ཁ་བཏང་ཡོད་པིན་ན་ལེ། ད་དང་དེ་རིང་ཡ་ཁེ་ཏེ་ན་ལྷུངས་ལ་པག་ཚིར་རེ་རེ་གཉིས་གཉིས་བཏང་ཅེས་ཨ་ཟེ་ག་བོར་ཏེ་རི་ཀུན་ལའང་པག་ཚིར་རེ་རེ་གཉིས་གཉིས་བཏང་ང་མི་ནུག་ལེ། འོ་ད་སྔན་ལ་ང་ཏང་ཚོར་མ་མྱོང་མཁན་གོ་མ་མྱོང་མཁན་འོ་ད་དེ་ནས་ཆར་པ་ཅིག་བབས་ཏེ་ཡོང་ངན་པོ་ཅིག་ད་དེ་ནས་ང་ཏང་ཆུ་ལོག་ཡོངས་ཏེ་ག་ཟུག་འཇིགས་སྣང་ང་ཏང་ད་ཨ་ཟུག་ཤར་ཏེ་འདུག་ད་དེ་ན་ཙོགས་ལ་ང་ཏང་གནས་ཚུལ་ཚང་མའི་ནང་ང་ཏང་ཚོར་རིན་ཅིག་བཏང་ཡིན་ནོག་ང་ཏང་རྒྱ་གར་གཙོས་པའི་ང་ཏང་འཇིག་རྟེན་གོམ་དེ་ནང་ག་ཆར་པ་བབས་མི་དགོས་ས་ཆར་པ་བཤད་ཉན་མེད་མཁན་བབས་ཏེ་ཡུལ་མང་པོ་ཆུའི་ནང་ནུབ་ཅེས། འོ་དེ་ནས་ག་ཆར་པ་མང་སྟེ་བབས་ཏེ་ཡུལ་མང་པོ་ཆུ་ལོག་གིས་ཁྱེར་ཅེས། འོ་རྒྱ་མཚོའི་མཐའ་མའི་ནང་རྒྱ་མཚོའི་ནང་ཆུ་མང་པོ་སོང་སྟེ་རྒྱ་མཚོའི་མཐའ་མ་མཐའ་འདུག་མཁན་ནི་མི་ཚང་མ་ཁེ་ཏེ་ན་ཆུའི་ནང་ནུབ་སྟེ་ད་ཡོང་ཅེས་ཅན་ནི་ལོ་15 20 30འི་ནང་ཁེ་ཏེ་ན་ག་རྒྱ་མཚོའི་མཐའ་མའི་ནང་འདུག་མཁན་ནི་ཡུལ་མང་པོ་ཁེ་ཏེ་ན་ཆུའི་ནང་ནུབ་སྟེ་དེ་ནས་པེ་ཀ་ཡོང་ཅེས་ཅན་ནི་ལོ་30 40འི་སྟེང་ན་མི་འདུག་མི་ཉན་ནོག་ཟེར་ཏེ་དང་དེ་རིང་ཚན་རིག་པ་ངོ་ནས་ཟེར་རིན་ཅིག་བཏང་ཡིན་ནོག་ལེ། འོ་ད་དེ་ཚང་མ་ཅི་སོང་སྟེ་ནོག་ཟེར་ན། འོ་ད་དེ་ནི་ང་ཏང་ཚད་པ་མེད་ས་ཚད་པ་ཡོངས་ཏེ། འོ་ད་གོ་ལོ་བལ་ཝོར་མིང་ཟེར་ན་འཇིག་རྟེན་འདིའི་ཚ་དྲོད་པོ་རྒྱས་ཏེ་སོང་སྟེ་ནོག་ཧ་ལེ། འོ་ད་འཇིག་རྟེན་འདིའི་ཚ་དྲོད་པོ་རྒྱས་ཤིག་མཁན་པོ་སུ་ནོག་ཟེར་ན་ང་ཏང་མི་ཚང་མ་ནོག། ང་ཏང་ཕྱག་དཔེ་ངོ་ནས་ན་དེ་ན་གསུངས་ཏེ་འདུག་ག་ལེ། ཨེ་ནི་ལས་ངན་པ་བསགས་ན་རྣམ་སྨིན་ངན་པ་ཞིག་ཡོང་ང་ནོག་སྨིན་ན་ནོག་གསུངས་ཏེ། ཡིན་ན་ཡིན་ནོག་ང་ཏང་འཇིག་རྟེན་འདི་ཀ་འདུག་མཁན་ནི་ག་ཚན་རིག་པ་ཡིན་ནའང་འདྲ་སློབ་སྦྱོང་ཡོད་མཁན་ཡིན་ནའང་འདྲ། ཨེ་ནི་འདུག་མ་ཚུགས་ས་ཅ་ལག་མི་འདྲ་མི་འདྲ་བཅོས། ཧ་ལེ། འོ་མིས་མི་བསད་ཅེས་སི་ཅ་ལག་བཅོས། འོ་མིས་འཇིག་རྟེན་པོ་ཁོ་རང་སྟོང་ཅེས་སི་ཨེ་ནི་ཅ་ལག་བཅོས་པ་སང་ན། འོ་ད་དེ་ནི་ང་ཏང་ཚང་མ་འདོད་ཆུང་ཆོག་ཤེས་བཅོ་ཤེས་ས་མ་ནོག་ཧ་ལེ། ག་ཟུག་ཤེས་ས་མ་ནོག་ཟེར་ན། འོ་ད་ག་རི་གཅིག་ཉོས་ཏེ་མ་འགྲིག་གཉིས་གསུམ་ཉོས་གཉིས་ཉོས་ཏེ་མ་འགྲིག་གསུམ། འོ་ཟུག་མང་པོ་བསྟན་ནས་ཅིག་ད་དེ་ནས་རང་ཁང་པ་རང་འདུག་ས་གཅིག་པོ་མ་འགྲིག་ག་ཡང་དོ་བ་སང་རྒྱ་ཆེན་མོ་ནང་མི་འདྲ་མི་འདྲ་བཅོས་འདུག་པ་སང་ན། ད་དེ་ཀ་ན་ཨེ་ནི་ང་ཏང་ཅི་ཆད་ཀྱག་ཟེར་ན། ཨེ་ནི་དེ་ཀ་ན་ང་ཏང་ཅི་ཆད་ཀྱག་ཟེར་ན་པོ་ཅིག་ཨེ་ནི་ག་འཇིག་རྟེན་འདི་ནང་ང་བདེན་པ་མི་ཚང་མ་འདུག་མ་ཚུགས་འདོད་པ་ཆེ་རུ་སོང་ཧ་ཅང་དེ་ནི་ཨེ་ནི་རང་འདོད་ཆེ་རུ་སོང་ཨེ་ནི་ང་རྒྱལ་ཆེ་རུ་སོང་པ་སང་ན་ཨེ་ནི་རང་དང་ང་དང་ངའི་རྒྱལ་ཁབ་ངའི་ཡུལ་ངའི་ནང་མི་འོ་ང་རང་ཟེར་མཁན་པོ་རང་འདོད་ཆེ་སོང་པ་སང་ན་འོ་ད་དེ་དོན་དག་སྒྲུབ་ཅེས་ལ་དེ་ལ་བདེ་སྐྱིད་ཡོང་ཅེས་ལ་འོ་དེ་ནི་ཐབས་ལམ་མི་འདྲ་མི་འདྲ་བཀོལ་ཏེ། འོ་ད་དོན་དག་དངོས་པོའི་གནས་ཚུལ་ལ་འོ་ད་ང་ཏང་ཚང་མ་སྐྱིད་དེ་ནང་དག་ས་ང་ཏང་འཇིག་རྟེན་པོ་ང་ཏང་ཤི་ཡོད་ཀྱག། ག་ཟུག་གི་ཤི་ཡོད་ཀྱག་ཟེར་ན་ང་ཏང་ལས་བཅོས་ཏེ་ཤི་ཡོད་ཀྱག། ལས་ངན་པ་བཅོས་ཏེ་ཤི་ཡོད་ཀྱག། ལས་ངན་པ་བཅོས་ཏེ་ཟེར་ན་པོ་ཅིག་ཡིན་ཅི་མིན་ཅི་ཡང་ང་ཏང་སྲོག་གཅོད་ད་ཆ་གོ་ཤ་མེད་ཀྱག། ག་འཇིག་རྟེན་འདི་ནང་ང་ཚ་དྲོད་འཕེལ་ཅེས་སི་ལས་ཤིག་བཅོས་ན་འོ་དོ་ང་ཏང་ལས་ངན་པ་བཅོས་ཏེ་ནོག། འཇིག་རྟེན་འདི་ཡ་གནོད་དེད་ཀྱག། ཧ་ལེ། འོ་ཤིང་ནགས་གཏུབ་མི་དགོས་ས་ཤིང་ནགས་གཏུབ། མེ་བཏང་མི་དགོས་ས་མེ་བཏང་། འོ་ག་རི་སྲུལ་མི་དགོས་ས་ཀ་ག་རི་སྲུལ། འོ་ད་དེ་ནི་འོ་ཟུག་བཅོས་པ་སང་ན་འོ་དོ་ཅི་ནོག་ལས་ངན་པ་ནོག། འཇིག་རྟེན་འདི་ཀ་འོ་ད་འཇིག་རྟེན་འདི་མགྱོགས་པ་ནང་མགྱོགས་པ་ཞིག་ཅེས་མགྱོགས་པ་ནང་མགྱོགས་པ་མེད་མཁན་ཆ་ཅེས་སི་ཨེ་ནི་ག་ང་ཏང་དག་ས་ལས་བཅོ་ཅིག་བཏང་རོགས། ད་ང་ཏང་ཚན་རིག་པ་འོ་ནི་དེ་ཟེར་ནོག་ཡོང་ཅེས་ཅན་ནི་ལོ་30 40འི་ནང་40 50འི་ནང་ང་ཏང་ལ་དྭགས་སི་དེ་ནི་གཙང་པོ་འོ་ན་ཀུ་ལེ་ཀུ་ལེ་སྐམས་ཏེ་ཆུ་ཛ་སང་མེད་མཁན་ཆ་ཅེས་འདུག་ཟེར་ནོག། ཁོ་ཡིན་ན་ཡིན་ནོག་ག་ལེ། ག་ཟུག་གི་ཆ་ནོག་ཟེར་ན་ཁོ་ཆར་པ་དགུན་ལ་ཁ་ཏུ་སི་ཀ་མ་བཏང་ཁར་དེ་མེག་བཅོས་སེ་མ་བཏང་ན་རི་ཡ་གངས་རི་མེད་ན་ཨེ་ནི་ག་ང་ཏང་སེང་གེ་གཙང་པོ་ཟེར་མཁན་ཙོགས་དེ་ན་ཙོགས་ལ་ང་ཏང་གཙང་པོ་འོ་ནི་ཆུ་ག་ནས་ཡོང་ས་ཡོད་མེད་ཀྱག། འོ་ད་དེ་གཙང་པོ་འོ་ནི་ཆུ་སྐམ་སོང་སྟང་ན་དེ་ནི་ང་ཏང་ཚང་མ་ག་ཟུག་གི་ཚུགས་ཏེ་འདུག་ཡིན། འོ་སོང་པ་སང་ན་ད་དེ་ཚང་མ་ཁེ་ཏེ་ན་ཅི་བ་ནོག་ཟེར་ན་ཆར་ཆུ་དུས་སུ་མ་བབ་ཅེས་ཨེ་ནི་ཆུ་མང་པོ་མེད་ས་མང་པོ་ཡོང་ཅེས་ཆུ་དུས་རྒྱུན་ནས་ཡོང་ས་ཆུ་རྩ་བ་ཉིད་ན་མེད་ཀྱི་ས་ཀྱད་ཚང་མ་སྐམ་ཤེས་པོ་ཁེ་ཏེ་ན་མི་འདུག་མ་ཚུགས་ས་མི་འདྲ་མི་འདྲ་ཁོར་ཡུག་སྲུང་སྐྱོབ་ལ་ཛ་སང་མ་ལྟ། འོ་ད་དེ་ནས་དེ་ན་ཙོགས་ལ་ག་ཁེ་ཏེ་ན་མི་འདྲ་མི་འདྲ་བཅོས་འདུག་པ་སང་ན་འོ་དེ་བྱས་ཏེ་དེ་ནས་ང་ཏང་ཨི་ཙམ་དེ་ནས་ཚགས་པ་ཐུག་སྟེ་ནོག། ད་སོང་པ་སང་ན་ད་བདེན་པའི་ཨེ་ནི་དག་ས་ང་ཏང་ས་དང་ཧ་ལེ། ཨེ་ནི་བཤེས་པའི་སྤྲིངས་ཡིག་ཡིན་ན་ཨེ་ནི་ས་དང་ལྷུན་པོ་རྒྱ་མཚོ་ཉི་མ་བདུན། འབར་བས་བསྲེགས་པའི་ལུས་ཅན་འདི་དག་ཀྱང་། ཐལ་བ་ཙམ་ཡང་ལུས་པར་མི་འགྱུར་ན། ཤིན་ཏུ་ཉམ་ཆུང་མི་ལྟ་སྨོས་ཅི་དགོས་ཟེར་པོ་ཅིག། ཨེ་ནི་ང་ཏང་ཉམ་ཆུང་ངི་དག་ས་ང་ཏིའི་གཟུགས་པོ་ད་ཨེ་ནི་ཅང་ཟེར་དགོས་ཤ་ཞིག་རག་ག་ཟེར་ཏེ་ནོག། འོ་ད་མེད་མཁན་ཆ་ཅེས་ལ། འོ་དེ་ན་མ་ཟད་ད་ང་ཏང་གཟུགས་པོ་དང་ན་སྲུང་མཁན་ནང་ཙོགས་ལ་ཨེ་ནི་ཚེ་འདི་ནས་ཀ་ཐོ་ར་ལོ་ཁ་ཅིག་གི་སྟིང་ན་ང་ཏང་གཟུགས་པོ་ཁེ་ཏེ་ན་མེ་ཡ་སྲེགས་ཏེ་ཐལ་བ་ཛ་བཅོས་ཏེ་ཅང་མེད་མཁན་ཆ་ཅེས་ནོག། སོང་པ་སང་ན་ད་ལུས་པོ་ལ་ཆགས་ཞེན་མ་བཅོ། ལུས་པོ་ལ་ཆགས་ཞེན་མང་སྟེ་བཅོ་ན་ཨེ་ནི་དེ་ཀ་ན་ང་ཏང་གནོད་དེ་ཡང་དེའོ་ཟེར་རན་པོ་ཅིག་ང་ཏང་ལྟོས་སོང་སྟེ་མ་ནོག། ཨེ་ནི་ག་ང་ཏང་དགོས་ཤ་སེ་ཨེ་ནི་ཟ་རྒྱུ་འཐུང་རྒྱུ་མ་བསགས་རྒྱུ་ནོར་ལོངས་སྤྱོད་ལས་མ་བཅོ། ཨེ་ནི་པེ་ནེ་རྒྱུ་ནོར་ལོངས་སྤྱོད་མ་བསགས་འདུག་ཟེར་ཏེ་མ་ནོག། འོ་དེ་ཀ་ན་གཞན་ལ་གནོད་པ་མ་སྐྱལ་ལ་གཞན་ལ་འཚེ་བ་མ་བཅོ་བ་རང་གཞན་གཉིས་ཀ་ལ་ཕན་ཐོགས་པ་ལྡན་པའི་སྒོ་ནས་ཕན་ཐོགས་དང་བཅས་པའི་སྒོ་ནས་རང་གཞན་ཚང་མའི་དོན་སྒྲུབ་ཅེས་ཤིག། ཨེ་ནི་ག་ཅ་ལག་དངོས་པོ་ངོ་ལ་ཧ་ཅང་ཆགས་ཞེན་བཅོ་ན་ཨེ་ནི་དེ་ཀ་ན་ང་ཏང་རྫུན་བཏང་ཡོད་ཀྱག། ཧམ་པ་བཤད་ཡོད་ཀྱག། མགོ་སྐོར་བཏང་ཡོད་ཀྱག། གཡོ་སྒྱུ་ཁྲམ་གསུམ་བཀོལ་ཏེ་ཨེ་ནི་གཞན་སྡུག་བསྔལ་ལ་སྐྱལ་ཡོད་པ་སང་ན་ང་ཏང་གཞན་སྡུག་བསྔལ་ལ་མ་སྐྱལ་ཟེར་དང་ཅི་ཡ་ཟེར་ན་གཞན་སུ་དང་སུ་ཞིག་ཡིན་ན་ང་ཏང་རང་སྐྱིད་པོ་དགོས་མཁན་ནང་ཙོགས་ལ་གཞན་ལ་ཡང་སྐྱིད་པོ་དགོས་ཡོད་ཀྱག། ང་ཏང་སྡུག་བསྔལ་མ་དགོས་མཁན་ནང་ཙོགས་ལ་གཞན་ལ་ཡང་སྡུག་བསྔལ་དགོས་ས་མེད་ཀྱག། སོང་པ་སང་ན་ཁོ་ལ་སྡུག་བསྔལ་ང་རང་སྡུག་བསྔལ་མི་དགོས། ངའི་སྡུག་བསྔལ་པོ་ཨང་བ་འཐེན་ཡིན་ཟེར་ཡིན་ཅིག། ཨེ་ནི་ཁོ་སྡུག་བསྔལ་མི་དགོས་ན་ཁོ་ང་ཏང་སྡུག་བསྔལ་ང་ཏང་རྐང་བཙུགས་སེ་བཏང་ན་ད་ཨེ་ནི་ང་ཏང་ཅི་སོང་མི་ཙོགས་ཤིག་མ་སོང་ཨ་ལེ། ང་ཏང་ཀླད་པ་ཅན་ཅིག་མ་སོང་ཨ་ལེ། སོང་པ་སང་ན་ད་ང་ཏང་དེ་ན་ང་ཁེ་ཏེ་ན་འོ་ད་ཅི་ནོག་ཟེར་ན་འོ་ད་བདེན་པའི་ ང་དང་སུ་དང་སུ་ཞིག་ཧ་ལེ་མདོར་བསྡུ་ན་སུ་དང་སུ་ཞིག་ཡིན་ན་དུས་དང་རྣམ་པ་ཀུན་ཏུ་འོ་ད་བདེན་པ་ག་རང་གཞན་ཚང་མ་ལ་ཕན་ཐོགས་ཡོད་མཁན་ནི་ལས་ཤིག་རང་གཞན་ཚང་མ་ལ་གནོད་སྐྱེལ་ཡོད་མཁན་ནི་ལས་ཤིག་ནམ་ཡང་མ་ཅོ་མོལ་ཏེ་ནོག་ཧ་ལེ། སོང་པ་སང་ན་ད་ང་དང་བདེན་པ་དག་ས་ང་དང་བཤེས་སྤྲིང་ཡིན་ན་ཁེ་ཏེ་ན་མདང་ནང་དེ་ཡག་ན་ཕར་ལ་ད་ང་དང་བསླབ་བྱ་མང་པོ་མང་པོ་གསུང་ཡིན་ཅིག་དང་ཡོངས་ཏེ་ནོག། དེ་རིང་དེ་ཀ་ཁེ་ཏེ་ན་བདེན་པ་ང་དང་གཟུགས་པོ་ལུས་པོ་ཁེ་ཏེ་ན་འོ་མཐར་འཇིག་པའི་ཆོས་ཅན་ཅིག་ཡིན་ནོག། མཐར་འཇིག་པའི་རང་བཞིན་ཅན་ཅིག་ཡིན་ནོག། སོང་པ་སང་ན་ད་མཐར་འཇིག་པའི་རང་བཞིན་ཅན་པོ་ང་དང་ཤེས་ཏེ་འདུག་ན་འོ་ད་དེ་ཀ་ན་ང་དང་བདེན་པ་རང་དང་གཞན་ཚང་མ་ལ་འབྲེལ་བ་བདེ་མོ་བཅོས་ཏེ་འདུག་ཅེས། མཐུན་ལམ་བདེ་མོ་བཅོས་ཏེ་འདུག་ཅེས། གཅིག་ནང་གཅིག་ཡིན་ན་དུས་དང་རྣམ་པ་ཀུན་ཏུ་སྣང་བ་རྣམ་རྟོག་མེད་མཁན། གཅིག་ནང་གཅིག་ཡིན་ན་སེམས་ནང་ལ་ག་ང་དང་བརྩེ་བའི་ཀུན་ནས་བསླངས་ཏེ་གཅིག་ཕན་གཅིག་གིས་གཅིག་གྲོགས་བཅོ་ཅེས་སི་བསམ་བློ་ཚང་མ་ཁེ་ཏེ་ན་ག་ན་འཁོར་རེད་ཀྱག་ཟེར་ན་འོ་དེ་ག་ན་འཁོར་རེད་ཀྱག། འོ་དེ་ཚང་མ་ཡོང་ཅེས་ཡིན་ན་ཟུ་ཡང་ང་དང་རིགས་གཅིག་བསམ་མ་སྤྲོ་བ་ཡང་དེ་ཡང་ཡོང་ཅེས་ནོག། བཤེས་སྤྲིང་ཡིན་ན་ཨི་ཟུག་ཅི་ནོག། ད་དེ་གཞི་རི་དང་མཚོ་ནང་དེ་ཚང་མ་སྐམ་ས་ནོག་ཟེར་ད་དེ་ག་ན་ང་དང་ཆོས་ལ་ཅི་ཕན་ཐོགས་ཡོང་ང་ནོག་ཅི་ནོག། དེ་ཆོས་ཤིག་ག་ཟུག་ཞིག་ཡིན་ནོག་ཟེར་མཁན་ཅིག་ཨི་ཟུག་ཟེར་ང་དང་དགོངས་སྲིད་ཅེས་ནོག་པ། ད་དེ་ག་ན་བདེན་པའི་ང་དང་ཆོས་ཕན་ཐོགས་ཡོད་ད་ཅི་ཡ་ཟེར་ན་ང་དང་སེམས་ལ་འགྱུར་བ་ཐེབས་སྲིད་ཀྱག། གལ་ཏེ་ང་དང་སེམས་ལ་འགྱུར་བ་མ་ཐེབས་ན་ང་དང་ཆོས་ཅོ་མཁན་ཅོས་ཏེ་ནང་སེམས་པ་ཛ་སང་འགྱུར་བ་མ་ཐེབས་ན་དེ་ཙམ་ཞིག་ཕན་ཐོགས་ཡོང་བ་མེད་ནོག། ང་དང་གཙོ་བོ་ཆོས་སྦྱངས་ཏེ་ཆོས་ཅོས་ཏེ་ནང་སེམས་ལ་འགྱུར་བ་ཐེབས་ཤེས་པ་ཁེ་ཏེ་ན་ཆོས་ཀྱི་ད་སྙིང་པོ་དེ་ཡོད་ནོག་ལེ། ཆོས་སེམས་ལ་འགྱུར་བ་ཐེབས་ཟེར་པ་ཅིག་སེམས་པ་ངན་པའི་ཕྱོགས་པོ་ཉུང་ཙེ་སོང་སྟེ་སེམས་པ་བཟང་པའི་ཕྱོགས་པོ་གོང་ནས་གོང་དུ་འཕེལ་ན་འོ་དེ་ལ་ཅི་ཟེར་ནོག། སེམས་ལ་འགྱུར་བ་ཐེབས་ཏེ་ཟེར་ནོག། དུས་རྒྱུན་ན་ང་དང་ཕྱག་སྐོར་ར་སྐོར་སྙིང་མ་འགྲོ་མཁན་ནི་མི་ཞིག་ཡིན་ན་འོ་ད་དེ་ཚང་མ་ཚོར་ཏེ་དེ་ཚང་མ་གནས་སྟངས་པོ་ཧ་གོ་ཨན་པོ་ཅིག་ད་ཕྱག་སྐོར་ར་སྐོར་སྙིང་འགྲོ་ཅེས་ཁ་འདོན་དགེ་སྦྱོར་ཅོ་སྙིང་འགྲོ་ཅེས་སི་བསམ་བློ་འཁོར་ཨན་པོ་ཅིག་འོ་དེ་ཀ་ན་ང་དང་ཅི་སོང་སྟེ་ན་སེམས་ལ་འགྱུར་བ་ཐེབས་ཏེ་ནོག། འོ་ཟུག་རེ་ང་དང་བསམ་བློ་ཡར་རྒྱས་ཕྱིན་ན་ང་དང་སངས་རྒྱས་དང་བྱང་ཆུབ་སེམས་དཔའ་ངོ་ནི་བྱིན་རླབས་འཇུག་པའི་རྟགས་ཟེར་ནོག། བྱིན་རླབས་ངོ་མ་འོ་ཁེ་ཏེ་ན་ང་དང་འོ་དེ་ནོག། ད་རང་སེམས་ལ་དེ་རིང་ང་སང་སྔ་ལ་ང་དང་སྐོར་ར་སྐོར་སྙིང་མི་འགྲོ་མཁན་ནི་མི་ཞིག་ཡིན་ན་ད་སྐོར་ར་སྐོར་སྙིང་འགྲོ་ཅེས་སི་བསམ་བློ་ཞིག་འགྱུར་སླེབས་ནས་ཡོད་ན་བདེན་པ་སངས་རྒྱས་དང་བྱང་ཆུབ་སེམས་དཔའི་བྱིན་རླབས་པོ་ང་དང་མདུན་ལ་སླེབས་པའི་རྟགས་མཚན་པོ་འོ་དེ་ནོག། འོ་བྱིན་རླབས་ཟེར་མཁན་པོ་ཁེ་ཏེ་ན་ང་དང་དེ་འོ་ཞིག་ན་མཐོང་སྟངས་ཅ་ཞིག་ང་དང་སྲུང་བ་ཙོགས་ཤིག་སྐྱེ་བཏགས་སྟངས་ཅ་ཞིག་ཅང་མེད་ཀྱག་ལེ། བྱིན་རླབས་པོ་ཁེ་ཏེ་ན་ཨ་སི་ལི་བྱིན་རླབས་པོ་ཁེ་ཏེ་ན་ཅི་ནོག་ཟེར་ན། འོ་རང་བསམ་བློའི་ངན་པའི་ཕྱོགས་པོ་ཉུང་ཙེ་སོང་སྟེ་བསམ་བློ་བཟང་པའི་ཕྱོགས་པོ་གོང་དུ་འཕེལ་ཏེ་ཡར་རྒྱས་ཕྱིན་ན་འོ་དོ་ལ་ང་དང་བྱིན་རླབས་ཞུ་རུ་བ་ལེ། བྱིན་རླབས་པོ་བདེན་པའི་བྱིན་རླབས་པོ་འོ་དོ་ནོག། སོང་པ་སང་ན་ད་དེ་རིང་འདི་ཀ་ཚང་པོ་རེ་ཚང་མ་ལ་ཐུགས་རྗེ་ཆེ།